ອ້າວ ທຸກຄົນ ລໍຖ້າຟັງຂ່າວດີເນາະ ມື້ນີ້ເນາະ ອາດຊິໄດ້ຍິນຂ່າວດີຈາກທີມງານກູ້ໄພຂອງປະເທດໄທເນາະ. ມື້ນີ້ກໍມາອັບເດດລ່າສຸດເນາະ ໃນການຄົ້ນຫາຄົນທີ່ຕິດຢູ່ໃນຖ້ຳເນາະ ເຈັດຄົນເນາະ ກໍເປັນມື້ທີຫົກແລ້ວ ຍັງບໍ່ສາມາດຊ່ວຍເຫຼືອອອກມາໄດ້ ຜູ້ທີ່ຍັງຕິດຢູ່ໃນຖ້ຳເນາະ. ອັນນີ້ກໍຄືທາງທີມງານໜ່ວຍກູ້ໄພຂອງປະເທດໄທເນາະ ເພິ່ນກຳລັງວາງແຜນຫາວິທີລົງໄປໃນຖ້ຳເນາະ ວ່າຈະເຮັດແນວໃດເນາະ. ດຽວເຮົາໄປເບິ່ງຄລິບນຳກັນກ່ອນ ແລ້ວຈຶ່ງມາເບິ່ງນຳກັນວ່າຄວາມຍາກລຳບາກມັນເປັນແນວໃດເນາະ ເພາະວ່າມັນໄດ້ແຂ່ງກັບເວລາເນາະ ຄ່ຳມາຝົນມັນຊິຕົກອີກເນາະ. ສະນັ້ນທາງທີມງານກໍເລີຍໄດ້ວາງແຜນ ແລ້ວກະແຂ່ງກັບເວລາໃນຕອນນີ້ເນາະ. ເຊຟຕີ້ດ້ານສ່ວນບົນ ແລະ ເຊຟຕີ້ສ່ວນລ່າງນະຄັບ. ຕອນນີ້ນະຄັບ ເຮົາກໍກຳລັງປະຊຸມວາງແຜນການທີ່ຈະເຂົ້າໄປໃນຖ້ຳຂອງວັນນີ້ນະຄັບ. ເຈົ້າໜ້າທີ່ທຸກຄົນນະຄັບ ກຳລັງມານັ່ງວາງແຜນກັນເລື່ອງທີ່ຈະເຂົ້າໄປຂ້າງໃນນະຄັບ ວ່າອັນນີ້ຂ້າງໃນມີໃຄຈະທຳໜ້າທີ່ອະໄລບ້າງນະຄັບ. ປາກຖ້ຳຈະຢູ່ຕົງນູ້ນນະຄັບ ຊຶ່ງຕອນນີ້ນ້ຳໃນຖ້ຳກໍລົດລົງເຍອະແລ້ວ. ວັນນີ້ເຮົາກໍວາງແຜນເລື່ອງທີ່ຈະເຂົ້າກັນໄປນະຄັບ ເຈົ້າໜ້າທີ່ທຸກຄົນນະຄັບ. ເສັ້ນລາຍຂອງການຂຸດເນີ້ຍ ພ້ອມນະຄັບຜົມ ມັນຄ່ອນຂ້າງທີ່ຈະເປັນແນວຕົງ. 10 ໂມງ 37 ນາທີ. ມີຄົນທີ່ຄົ້ນຫາເຮົາເຂົ້າໄປຖ້ຳຢູ່. ຄືຕອນນີ້ຟ້າຝົນຍັງເປັນໃຈຄັບ ຍັງໄມ່ມີຝົນຕົກ ແລ້ວ ແຕ່ມີລະດັບນ້ຳໃນຖ້ຳຍັງສູງຢູ່ ແຕ່ທີມຄົ້ນຫາຕ້ອງໃຊ້ເວລາ ເພາະວ່າວັນນີ້ເປັນເຂົ້າສູ່ວັນທີຫົກແລ້ວຄັບ. ຕ້ອງຕຽມຕົວໃຫ້ດີຄັບ ເຂົ້າໄປໃນລອບນີ້. ທີມກູ້ຊີບດ້ານນອກ ລຳລຽງອາກາດ ອາຫານ ແລ້ວກໍເຊືອກແກ້ໄດ້ຄັບ ເວລານີ້. ອັນນີ້ຈະເປັນຕົວດຳສ່ວນໜ້າທີ່ຈະໄປ ຕອນນີ້ທີມນັກປະດານ້ຳເຮົາກຳລັງຈະເດີນທາງເຂົ້າສູ່ໃນຖ້ຳ ເພື່ອຈະຄົ້ນຫາຕໍ່ໄປຄັບ. ຢູ່ຊ່ວງມັນຈະໄດ້ຄ່ອຍເພີ່ມເຕີມ. ຕອນນີ້ສະຖານະການຟ້າຍັງເປັນໃຈ ຍັງເປີດໃຫ້ມີການຄົ້ນຫາ ຄາດວ່າຈະເຈີໃນລອບນີ້ເລີຍຄັບ. ທີ່ຕົວດຳຕົວທີສອງຕາມຫຼັງນະຄັບ ກໍເປັນ ຊົມກຳລັງໃຈນະຄັບ ທີ່ໃຫ້ເລັ່ງເຂົ້າໄປ ມັນຈະໄດ້ລາຍງານສະຖານະການຕໍ່ໄປຄັບ. ເຈົ້າຈັບເວລາ. ນີ້ທຸກຄົນ ລໍຖ້າຟັງຂ່າວດີເນາະ ໃນມື້ນີ້ເລີຍເນາະ ເພາະວ່າທີມດຳນ້ຳກຳລັງລົງໄປຄົ້ນຫາເນາະ ເພາະວ່າທາງທີມງານກູ້ໄພເພິ່ນຄິດວ່າໜ້າຈະມີຂ່າວດີໃນວັນນີ້ເລີຍເນາະ ເພາະວ່າເພິ່ນເລັ່ງດ່ວນໃນຕອນນີ້ເນາະ ເພາະວ່າເພິ່ນກໍແຂ່ງກັບເວລາແດ່ເນາະ ເພາະວ່າຢ້ານຕອນຄ່ຳມາຝົນຊິຕົກຕື່ມອີກເນາະ ມັນຊິເຮັດໃຫ້ເວລາມັນຍືດເຍື້ອໄປແມ່ນບໍ່? ສະນັ້ນເພິ່ນຈຶ່ງເລັ່ງລີບດ່ວນລົງໄປເນາະ ເພິ່ນກໍສົ່ງນັກປະດານ້ຳເນາະ ລົງໄປແຕ່ລະຕຳແໜ່ງ ແຕ່ລະບ່ອນເນາະ ແຕ່ລະຄົນມີໜ້າທີ່ເຮັດຫຍັງເຮັດຫຍັງເນາະ ເພາະວ່າເພິ່ນກຳລັງຈັດແຈງກັນລົງໄປໃນຕອນນີ້ເນາະ ເພາະວ່າລໍຖ້າຟັງຂ່າວດີໃນມື້ນີ້ລະພີ່ນ້ອງ ທຸກຄົນກໍລໍຖ້າເບິ່ງເນາະ ເພາະວ່ານັກປະດານ້ຳຂຶ້ນມາຈາກຖ້ຳ ເພິ່ນຊິມີຂ່າວດີມາບອກເຮົາຫຼືບໍ່ເນາະ ໃນມື້ນີ້ເນາະ ເຮົາກໍລໍຖ້າລຸ້ນນຳກັນນະພີ່ນ້ອງ ຈະມີຂ່າວດີຫຼືບໍ່ເນາະ ມື້ນີ້ກໍຂໍໃຫ້ທ້າວເທວະດາເນາະ ຊ່ວຍຄຸ້ມຄອງແດ່ເນາະ ຂໍໃຫ້ເຈີເຫັນໄວໆເນາະ ໃນມື້ນີ້ຊະເນາະ. ຂ້າພະເຈົ້າກໍຂໍເປັນກຳລັງໃຈໃຫ້ທຸກໜ່ວຍງານ ບໍ່ວ່າຈະເປັນທາງກູ້ໄພທາງປະເທດໄທ ຫຼື ປະເທດລາວເນາະ ທຸກໆຄົນທີ່ຢູ່ໃນຖ້ຳເນາະ ລໍຖ້າຄວາມຊ່ວຍເຫຼືອ ຫຼືວ່າລົງໄປຊ່ວຍເຫຼືອຫັ້ນເນາະ ຂໍໃຫ້ຕະຫຼອດປອດໄພກັບຄືນມາສູ່ບ້ານສູ່ເຮືອນເນາະ ຂໍໃຫ້ມີຄວາມສຳເລັດໃນຄັ້ງນີ້ເນາະ. ຂໍໃຫ້ທຸກຄົນເນາະ ລໍຕິດຕາມຂ່າວຕໍ່ໄປເນາະ ຢ່າໄປຫຼົງເຊື່ອຂ່າວມົ້ວຊົ່ວເນາະ ທີ່ມັນບໍ່ເປັນຕາເອົາຫັ້ນເນາະ ຢ່າໄປສ້າງຄວາມແຕກແຍກ ໃຫ້ທຸກຄົນຕິດຕາມຂ່າວຈາກທີມງານກູ້ໄພຂອງປະເທດໄທ ຫຼື ໜ່ວຍງານເຈົ້າໜ້າທີ່ຂອງປະເທດລາວເນາະ ທີ່ເພິ່ນແຈ້ງມາແນວໃດເນາະ ໃຫ້ຕິດຕາມຈາກເພຈຂອງເພິ່ນເນາະ ຢ່າໄປຫຼົງເຊື່ອເພຈທີ່ລົງໄປມົ້ວຊົ່ວ ສ້າງບໍ່ເປັນເນາະ ຫຼື ສ້າງພາບຈາກ AI ເຮັດໃຫ້ມີຄວາມປັ່ນປ່ວນເນາະ ສັບສົນເນາະ ນີ້ແຫຼະ ເຮັດໃຫ້ຄວາມແຕກແຍກ. ສະນັ້ນຢ່າໄປຫຼົງເຊື່ອ ໃຫ້ຕິດຕາມຂ່າວຈາກໜ່ວຍງານທີ່ແທ້ຈິງເນາະ ໂດຍໜ່ວຍງານຈາກເຈົ້າໜ້າທີ່ ຫຼື ໜ່ວຍກູ້ໄພຂອງປະເທດໄທ ຫຼື ປະເທດລາວທີ່ແທ້ຈິງເນາະ ຢ່າໄປຫຼົງເຊື່ອຂ່າວປອມເນາະ. ສະນັ້ນໃຫ້ມີສະຕິໃນການເສບຂ່າວ ຫຼື ເບິ່ງຂ່າວເນາະ ຢ່າໄປຫຼົງໄຫຼເນາະ ຢ່າຟ້າວເຊື່ອເນາະ. ສະນັ້ນຈຶ່ງເຮັດໃຫ້ຄົນບໍ່ຮູ້ວ່າຂ່າວແທ້ ຫຼື ຂ່າວປອມ. ສະນັ້ນລະ ຕ້ອງມີສະຕິ ຕ້ອງຕິດຕາມຂ່າວທີ່ຈາກແທ້ຈິງເລີຍເນາະ.